ฮัลโหลอารมณ์แม่หมิงลาบาทีนี้ตบะลีอยากตาတော့ตบะลีบอมานี่จาบันนี่เนี่ยอลาสมูตั้วนี่จาบันตบะอันเนี่ยอย่างนี้ตะลองอยู่ไล่ไปมั้ยอันนั้นลีบอมานี่จาลีเนี่ยสรเอายังกูปอนี่มาเนาะนี่จาบันนี่ทุกตัวก็တော့มิกอตอน3อย่างอยู่ไล่ไปมั้ยวัสันอย่างเยยูดันอย่างเยပြီးတော့ปွန်ဖက်อย่างเยပေါ့เนาะပြီးလို့ရှိရင်တော့ဆက်ပြီးတော့ထိုးပါမယ်นี่จาวัสันเลียนี่ซ่าโทมั้ยเนาะแอกูก็25มิลลิเมตรต้องทาบาได้3มิลลิเมตรต้องอีเนาะปูပြီးတော့จิ๊ดๆเลเลยามั้ยเนาะပြီးရင်เนาะแมชเชอร์เลียนี่ซ่าပြီးတော့ထိုးပါမယ်แมชเชอร์ပုံမှာတိုင်တို့6ခုထည့်မယ်ပေါ့เนาะဒီမှာကတော့ဒီ blog ဒီ video လေးကတော့ဂျုံမူကပန်းတွေပါထိုးတာကအရင်မကြွန့်ကျင်တာဖြစ်တဲ့အတွက်ကြောင့်မလို့အမတ်တရား blog လေးအနေနဲ့ပြီးတော့ကျတော့လုပ်တဲ့လုပ်ငန်း procedure လေးတွေကိုရိုက်တဲ့အနေနဲ့ပဲရိုက်ပြပေးထားပါတယ်။ဒါနော်လေး6ခုထိုးပြီးသားပြီဆိုလို့ရှိရင်တော့ margin လင်းပြီးသားရပါတော့။အဲ့တော့ကျတော့အမင်းလေးကိုဆဲပြီးတော့ခွင်းလေးကိုပိတ်လိုက်ပါမယ်။ပြီးလို့ရှိရင်နောက်ဆုံး stitch လေးမှာမကြိတ်လေးထည့်ထားလိုက်မယ်နော်။ဒါမှနောက်ဆုံးတန်းပြီးတဲ့အချိန်မှတည်ရမှာပေါ့နော်။ပြီးသွားပြီဆိုလို့ရှိရင်တော့တပောက်ကိုနှစ်တိုင်းလုံးထိုးပါမယ်မှတ်ချက်လေးဖြုတ်ပြီးတော့နောက်ဆုံးတိုင်လေးထိတပောက်ကိုနှစ်တိုင်းလုံးနဲ့စုစုပေါင်း12တိုင်းထိုးသွားလိုက်ပါမယ်ဒါလေးကဒုတိယတန်လေးပေါ့เนาะမချရင်ပြီးတော့ပထမတန်လုံးလည်းဖြုတ်လို့ရပါတယ်လို့ရှင်တော့မချိလေးပြန်မှတ်ပြီးတော့နောက်တစ်တန်းတက်မယ်ပေါ့နော်နောက်တစ်တန်းကကျတော့တိုင်တို့တစ်ခါထိုးမယ်ပြီးလို့ရှင်တိုင်ပွားတစ်ခါထိုးမယ်အဲပုံစံမျိုးသွားပါမယ်ဒီတန်းပြီးသွားပြီဆိုလို့ရှင်တော့နောက်တစ်ခါတော့တိုင်တို့နှစ်ခါထိုးပြီးတော့မှတိုင်ပွားတစ်ခါထိုးအဲပုံစံမျိုးလေးနဲ့သွားပြီးတော့စကေလေးရကြီးကြီးလာမယ်ပေါ့နော်ဒီလိုမျိုးလေးရပါပြီပြီးပြီဆိုလို့ရှင်တော့အခွားရောင်ပွင့်ဖက်ပိုင်းလေးကိုအရောင်ဆက်ပြီးတော့ပြောင်းပါမယ်ပြီးလို့ရှိရင်တော့ဖွင့်ဖက်လေးဆက်ပြီးထုံမှာပြတဲ့အတွက်ကြောင့်မလို့ဖွင့်မင်းနဲ့ချက်တက်လိုက်ပါမယ်ပြီးလို့ရှိရင်တော့နောက်တဲ့တစ်ပောက်မှာပေါ့နော်တိုင်ရှည်လေးနဲ့တိုင်ရှည်ကိုနှစ်တိုင်နဲ့ cluster ပုံစံမျိုးလေးထိုးပြီးတော့ဖွင့်ဖက်လေးပုံဖော်မယ်ပေါ့နော်ဒီမှာတော့ကင်မရာမြင်ကွင်းကနေနည်းနည်းကွယ်နေရဲ့ပြီးသွားပြီဆိုလို့ရှိရင်ဖုံးမီတစ်ချက်တက်မယ်ပြီးတော့ကျတော့အဲ့ဖုံးမီတက်ထားတဲ့ဖုံးမီတွေကိုမှရှက်ကော်လေးထိုးလိုက်ပါမယ်ဒါဆိုလို့ရှိရင်တော့ဖုံးပက်လီကချွန်ချွန်လေးပုံစံမျိုးလေးရမှာပေါ့နော်ပြီးလို့ရှိရင်တော့နောက်ထပ်အပိအနေနဲ့ကဖုံးမီကို3ချက်ထိုးပါမယ်ဒီဗီဒီယိုမှာတော့2ချက်ပဲထိုးထားရပါတော့ဆက်စားချင်းမှန်နေရလေးပါဗီဒီယိုထိုးအဲဆိုင်ဗီဒီယိုရရင်ထိုးတော့လေဒီပုံစံလေးတိုင်းပွင့်ဘက်တွေအများအပြည့်ထိုးသွားလိုက်မယ်နော်အပြည့်ပြီးသွားပြီဆိုလို့ရှိရင်တော့နေချာပန်းလေးတစ်ပွင့်တော့ပြီးသွားပါပြီရှင်ပြီးသွားရင်တော့အနားလေးတက်ပြီးရင်အယိုးဒဏ်လေးထိုးပါမယ်ယူရန်လေးထိုးဖို့ကြတော့ဖွံ့မီလေးနဲ့ပဲစားလိုက်မယ်ပေါ့နော်ဖွံ့မီလေးကိုကိုယူရန်လေးကိုလိုချင်တဲ့အနေအထားအနေအရှိအတိုင်းထိုးသွားလိုက်ပါမယ်ကိုလိုချင်တဲ့အရှိန်အထားရောက်မရောက်ကိုတော့အိပ်ပေါ်မှာနေရာလေးချပြီးတော့ຢာကြည့်မယ်ပေါ့နော်ကိုလိုချင်တဲ့နေရာရောက်ပြီဆိုလို့ရှိရင်တော့တိုင်တူလေးတွေနဲ့ဟိုလေးကိုပေါ့နော်ပင်စီလေးကိုနည်းနည်းထူအောင်လုပ်လိုက်မယ်ပေါ့နော်တကယ်လို့ဒီညမှာချုံမကကို 3.5 သုံးတာပေါ့နော်3မီလီမီတာလောက်သုံးမယ်ဒါမှမဟုတ်ဒီထက်ပိုပြီးချစ်ချစ်ထိုးတတ်တဲ့သူဆိုရင်တော့ဒီရိုးတန်ပင်စီလေးကပို့ပြီးတော့လာပါလိမ့်မယ်အဲချုံမထိုးတာရောလက်ကနေကြည့်ကျဲတာဖြစ်တဲ့အတွက်ကြောင့်မလို့ပင်စီကနည်းနည်းကြီးသလိုဖြစ်နေပါတော့ပြီးတော့အဲဆိုရင်တော့ပင်စီလေးရပါပြီခြေစားလေးတိတ်လိုက်ပါမယ်ပြီးတော့ပြီဆိုရင်တော့ဒါလေးကတော့ဟိုပေါ်တော့ဘေးကအရွက်လေးထိုးဖို့အတွက်ပုံမီလေးထိုးနေတာပါ
ชั่วโมงดีเนี่ยมาปนพมิลิโออยู่ด้านนี้จวบปานตะคาเลยอยู่มาปานอยู่ด้านนี้จวบปานตะคาเลยทุกเกเรอารมณ์มาถอยเนี่ยยาบาเลยพี่อ๋อนั่งส่งมาอยู่ด้านแทงเลยยาเลยอายุปงสารีปอตัวตันดูตะคาตันเล็ดตะคาพี่อ๋อตันชีตงคาพี่ลูชิ้นตันเล็ดตะคาตันดูตะคาปงสารีโอลีเนี่ยทุกท่าบาร์ได้ทัศน์เนาะอายุปงสารคงคงลียาละมาปนเนาะพี่เห็นเนาะอุบัติเหตุปงสันดูรีทูไลไหมเนาะพี่ทวีสุลุชีเนาะเพื่อนเฉลี่ยวบ่เนาะเนเน่จีลาวตายกูทูไลตายเนี่ยกองลงหมอมาบ่เนาะตายดูรีจะทายสีไลบิโอทูไลไปไหมถ้าสุลุชีเนาะเฉลี่ยก้าเนเน่ปูบิโอจีลาวมาบ่เนาะไตโนเล่ประชาเลยทุบพี่ทวีสุลุชีเนาะที่ช่วยลีก้าบีบาบีช่วยลีบีเนาะดีโรลินี่อ่ะชัดจีมาปอเนาะพี่ต้าพี่สโลชีเนาะนับถ้าในจับแบนลีนับถ้าแบนลีจะพ้นท่าเทมาพิจารณาจังหมดแล้วพี่ต้าพี่สโลเนาะนับถ้าในจับแบนลีท่าเทมาพิจารณาจังหมดแล้วนับถ้าในจับแบนลีเอ๋ยพี่ว่ายูรันลีเอ๋ยช่วยลีดีเอ๋ยวถ้าพี่รอทูไลปามะที่ปงซานลีไดเมปอเนาะชูทันลีอยู่รอเนเน่ปูชีพี่รอทูไลเมปันปวยปอเนาะตูชีลีเพียงอลุมุโลถ้าแม้ที่มาจมุงทูทายูทันลีก็เนเน่จีเน่ตัวจังมุโลที่ยูทันลีไม่เข้าไปเนี่ยนอกแต่ตะมิ้วถ้าพี่รอทูปามะอะลุทูผู้สวยเนาะชีลีโกชีลีโกต้องเข้าไปยอปอเนาะชีลีโกต้องเข้าไปยอพ่อมิลีนี่ไปทูไลปามะชีวต้องเมื่อปูบีรอทูไลเดปองแซมพิจารณาพิจารณาจังมุโลที่มาแอสไซลีโกรอ 4.5 มิลลิเมตรไซลีโกเปียงตรงไปทับอะไรใช่นั่งกูทุไรสิได้ไหมเปียงทุไรไหมเนาะที่เคยลูกกูก้าบอกเนาะเล็ดจิตเดลูกจิตเดลจำโลดีอยู่แล้วลีก้ามันจิ้วสวยเนาะที่ลมโยเปียงเบี้ยวมันทุเลยยาบายคว้าเราชมทุไรเนี่ยอาจารย์ที่ให้ปงใจพี่ต่อให้ตัวจำโมลูกบอกเนาะติดลีเปียงทุไรไปใช่แค่จะสรุปเช่นเนาะอยู่แล้วลีดูแต่เราทุบด้วยยาตาบับบี้พี่ต้อยวิสุลชินเนาะเนี่ยลิชาบิโอไอ้ปอมากับผู้ใบจานอ่ะปอเนาะแล้วกูรู้จะได้ปองจานลิยาบูด้วยไอ้ปอมาเนี่ยลิชาไรปะแม่พอมีปองจานลิรอเลนี่รอกัดเนี่ยใจเนาะเนี่ยตีดาบิกับผู้รู้ไหมเนาะชีซาลีรอไอ้ยังไม่ใช่เอาเพียบเบียวปอเนาะน่าลีมาพอเบียวก่อนเลยเนี่ยก็เลยไปไหมเนาะคุณรู้จักเนี่ยปงซาลีได้ยาวเนี่ยชาไลไหมเนาะก็แต่เนี่ยมาเราเมื่อกี้เรากลูกันลีบอ่ะเนาะเลสเนี่ยตรงไหนกวาดกันลีบตรงมาพี่ไปก็ได้ลีบตรงบีร์อ่ะบาลีเนี่ยไอลีบก็เลยไปไม่ใช่ก็ถ้าส่วนนั้นจะเป็นอะไรสินได้ตัวบาลียาตัวบาปิเช่ยาวลีเลยบีร์ยังกูหลานอยู่เนาะถ้าลีอาลุลเลกูเนี่ยลุลยาเรโปรเจกต์ลีสโร่อารมณ์เมื่อไรบีร์ลุลในจารีเมลุมยาวเลยมาเลยเช่นนัดที่วิดีโอมาถ้าดูจะไม่นอนบ๊ายบาย